ລູກເຮົາມັນຮັກກັນ ເລື່ອງອັນໃດຂອງມັນ ໃຜຈະໄປຮູ້ຈັກ ມັນຍາກ. ເອີຍ ຖ່າຍຮູບຍັງບໍ່ແລ້ວ ແລ້ວ ມອບໃຫ້ກັນແລ້ວກັນ ເຈົ້າບ່າວເຈົ້າສາວ ທາງອາຈານຄີບອດ ປາດ ປາດ ຈັກບາດເນາະ. ຢ່າລືມເດີ ຜູ້ໃດຮັບໄດ້ມາຖ່າຍຮູບນຳເຈົ້າບ່າວເຈົ້າ. ເອົາ ຮານີ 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 ຢ່າພົ້ນເສັ້ນຍາວ ຍາວ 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 ເດີ ດຳ ເດີ ເດີ ດຳ ເດີ ເດີ ດຳ ເດີ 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 ດຳ ເດີ. ນັບໃຫ້ເດີ ນັບຮອດສາມລະຍົວເດີ. ໜຶ່ງ ສອງ ສາມ ໂອ້ ເບົາໆ ເບົາ ເອົາໄປ ທາງຫຼັງໂສດບໍ່? ໂສດ 100% ບໍ່? ເຮີ້ຍ ຕົວະແລ້ວ ບັກຊົງຕົວະແລ້ວ ບັກຊົງມີຜົວບໍ່ແລ້ວ ບັກຊົງນີ້ ຮະ? ຜົວໄປປ່າ ເອີຍ ຕາຍ ໂອ້ຍ. ເພິ່ນວ່າຄັນຜູ້ໃດຮັບໄດ້ ເພິ່ນວ່າຄວາມໝາຍຂອງຊ່ອດອກໄມ້ນີ້ ເພິ່ນວ່າຕ້ອງຮັບສົ່ງຕໍ່ ໄດ້ເປັນການແຕ່ງງານ. ຄັນຜູ້ໃດມີຜົວແລ້ວ ຜູ້ໃດມີເມຍແລ້ວ ຮັບໄດ້ຕ້ອງເອົາຜົວເພີ່ມ. ຄັນຜູ້ຊາຍຮັບໄດ້ຕ້ອງເອົາເມຍເພີ່ມ. ຜູ້ໃດຊິເອົາເມຍເພີ່ມ ຍົກມືຂຶ້ນ. ໂອ້ ຄັນເມຍມານຳລະວ່າ ອາຍຸສູງໆ ເດີ ອາຍຸສູງໆ. ເອົາ ໜຶ່ງ ສອງ ສາມ ໄປ. ຜູ້ໃດຮັບໄດ້ມາ ຮັບໄດ້. ມາ ມາ ມາ. ຂໍສະບາຍດີບັນດາ ທີ່ໄດ້ສະຫຼະເວລາອັນມີຄຸນຄ່າ ມາຮ່ວມໃນງານສ້າງຄອບຄົວໃໝ່ ລະຫວ່າງທ້າວບົວລອງ ແລະ ນາງທອງສະໝຸດ ຊຶ່ງເປັນລູກເປັນຫຼານຂອງພວກຂ້າພະເຈົ້າ. ສະນັ້ນ ຂໍໃຫ້ບັນດາທ່ານແຂກທີ່ມີກຽດ ທ່ານຍິງທ່ານຊາຍ ທີ່ມາຮ່ວມໃນງານດັ່ງກ່າວ ຈົ່ງເປັນສັກຂີພິຍານໃຫ້ຄູ່ຜົວເມຍດັ່ງກ່າວ. ຖືວ່າຕອນຄາບບ່າຍເນາະ ຕອນ 4 ໂມງແລງ ພວກເຮົາກໍໄດ້ປະຕິບັດ ຕຳໃຫ້ຕຳກິນເອງ ຕຳກິນເອງ. ກັບລາບູ ໂອເຄ ລາບູ ນີ້ນະ ມັນຄືອາຫານອິນເດຍ. ເອົາມາ ລອງກິນດູ ເອົາມາໃຫ້ ມັນເໝືອນ ມັນເປັນກະເພາະປາດ້ວຍນະ ມັນເໝືອນອາຫານອິນເດຍ ເລີຍຈ້ະ ໄມ່ ກະເພາະປາກໍໜ້າກິນຢູ່ນະ. ມັນມີເນີຍຢູ່ໃນນີ້. ເອົາເຫຼີ? ເປັນຂະໜົມປັງກັບລາບ ອະໄລນະ? ລາບູ ລາບູ ມັນກໍໂອເຄຢູ່ນະ ມີເນີຍນິດນຶງເນາະ. ມັນເໝືອນອະໄລວະ? ມັນເໝືອນອະໄລກໍໄມ່ຮູ້. ປາອະໄລ? ປາຈາລີ ປາລາຕີ ອະໄລຂອງອິນເດຍ.